ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 14 ጁላይ ዱሉይ ለሀላ አክባር እቀርብ እግልኩም። ከክመ ልሙድ አርእስ አክባር። ኩልየት ዕሉም ማይ ነፍሒ 193 ደረሳሀ እብ ዲግሪ አድሐረት። አቅሊም ቅብለት በሐር ቀየሕ ሄራር በራምጅ ዐማር ወብንየት ተሕትየት ጌመመ። ዮም እበ ገብአ ፍሑሳት ላቦራቶሪ ሰማን መዋጥኒን ቫይረስ ኮሮና ክምሰል ረክበዮም ተአከደ። እት አሜሪካ ቀሎት ዐውል እብ 1.9 ምእታይት ክምሰል ወሰከት ተሐበረ። ሜክሲኮ ምስል አሜሪካ ለለሓድደ ሕዱዳ እግል ተአስኔ ሜዛንየት ተፈግር። እት አውሮፓ ሐፋነት ውቅል ለሰበበቱ ነድባእ ጀሐር ወብቆት ጠቢዐት ብዕደት ትትኬለም ክምሰል ህሌት ሸርሐ። ምን አርእስ አክባር ዲብ ተፋሲሉ። ኩልየት ዕሉም ማይ ነፍሒ እግል 15ይት ኢነታ ዮም 14 ጁላይ እታ ገብአት መናሰበት 54 ምእታይት አዋልድ ለብዲቦም 193 ደረሳሀ እብ ቃብል እብ ዲግሪ አድሐረት። ለትደሐረው 56 እብ ኪምያ፣ 52 እብ ዕሉም አሕያእ በህለት ባዮሎጂ፣ 28 እብ እሕሳእያት፣ 24 እብ ዕሉም ሕሳብ፣ 18 እብ ዕሉም ምድር፣ 15 ህዬ እብ ፊዚክስ ድራሰቶም ለአትመመው ቶም። እተ ሽሩጣት ዳፍዖት ገሽለት ኮቪድ 19 ለአትመመት እት ቃዐት ናይለ ኩልየት ለገብአት መናሰበት ዐሚድ ኩልየት ዕሉም ማይ ነፍሒ ፕሮፌሰር ገብራይ አስገዶም እተ ለአስመዐ ከሊመት፣ መቅደረት ሰብ ምህነት እብን አሳስ እግል ዐቦት ወመትቀዳም ክምሰልተ ዲብ ሸርሕ፣ ሕኩመት ኤረትርያ እግል ተዕሊም ሕስር ውቁል እንዴ ሀበቱ፣ ተዕሊም ብቆዕ ለተዐንደቀት ሒለት አዳም እግል ተአፍሬ ትወድያ ለህሌት ፊራሮ እሊ እግል አከዶት ክምሰልቱ ወደሐ። ፕሮፌሰር ገብራይ እንዴ አትላ፣ ለድሑራም እተ ሐልፈያ ሰለስ ሰነት ገሽለት ኮሮና ቫይረስ ወመደረታ ለከልቀቱ መታክል እንዴ ተዐደው፣ ዲብ እለ ደረጀት እለ ምን በጽሐው አሰናይኩም ዲብ ልብል፣ ክምሰለ ዲብ ተዕሊም ለአርአወ ንየት ወመዕጸም፣ እበ ረክበው ዕልም ሸዕቦም ወወጠኖም እብ መሰባል እግል ልክደሞ ለቡ ተ ንየት ሰኔት ሸርሐ። ኩልየት ዕሉም ማይ ነፍሒ ምን ሰነት 2008 አስክ ሰነት 2021 እብ ዲግሪ 2589፣ እብ ዲፕሎማ ህዬ 778፣ እብ ሸሃደት 91፣ እብ ዓመት 3458 ደረሳይ እድሕርት ህሌት። ኩልየት ዕሉም ማይ ነፍሒ 24 ናይ ዶክቶራ፣ 37 ናይ ማጅስቴር፣ 12 ናይ አወላይ ዲግሪ ደረጃት ለቦም መደርሲን ለህለው ዲበ ዲብ ገብእ፣ 67 ምእታይት ምኖም ውላድ ዐድ ቶም። እትሊ ወክድ ጎነ ህዬ 39 አንፋር ለኩልየት ዲብ ለትፈናተየ ድወል ድራሳቶም ታብዐ ክምሰል ህለው ወሳይቅ ናይለ ኩልየት ለሐብር። እዳረት አቅሊም ቅብለት በሐር ቀያሕ እተ ሐልፈው ስስ ወሬሕ ናይ ዮም ዓመት እብ መሻረከት ሸዐብ ወአትመቃርሖት ኩሎም አጅህዘት ለአትሰርገለ በራምጅ ዐማር ወብንየት ተሕትየት ለትጌምም ህድግ ዲብ ዮም 12 ወ13 ጁላይ ዲብ መዲነት ባጼዕ ወደ። እተ ትቀደመ ተቅሪር፣ ወጀዶት ማይ ዲብ ድዋራት ረዪም እግል ልትደመን ለትፈናተ መሻሬዕ ክምሰል ሰርገለ ወለ ከርበ መሻሬዕ አትሳናይ ገብእ እቱ ክምሰል ሀላ፣ ዲብ ምዴርያት ህዬ እግል ሲቶ አዳም ወንዋይ ረሀያታት ወዐግምት እግል ልትሸቄ ታየኖት ገብእ ክምሰል ሀለ ተሐበረ። ዲብ መጃል ሐርስ ደርብ ሕድ እግል ሰኖታት ረዪም ለትርኤት ከሻፍ ከረም ስሕል ምን ገብእ ወአውለት ዲብ እተይ ሐርስ ደረር ክምሰል ሰበበት ዲብ ልትሸረሕ ህዬ፣ ንዋይ አልሀሽ እግል ኢተአድምዑ፣ ሐድ 7500 ኩንታል ዐለፍ ንዋይ እግል ሐረስቶት ክምሰል ተሀየበ ወለትትሐመድ ፍገሪት ክምሰል ረክበት ምኑ ትወደሐ። እምበል እሊመ፣ እተይ መጀልበት ዓሰ እግል ልበርክት ተእሂል ልትሀየብ ዲብ ሀላ፣ ሕርያን እዳርይን ህዬ ስርጉል ክምሰል ዐለ ትሸርሐ። እት መጃል ዓፍየት ህዬ ልትሀየብ ለዐለ ከደማት እብ ኑዕየቱ ምን ገብእ ወብዝሒሁ እግል ሊዚድ እበ አተ ዘበናይ መሻቀይታት ወለትየመመት ቅወት አዳም፣ ከደማት ዐመልያት ዕንታት፣ ውላደት ዲብ መራክዝ ዓፍየት፣ መታብዐት ቀደም ወሐቆ ወሊድ ወፍድኢት አጀኒት ዲብ ዘይድ መጽእ ክምሰል ሀለ ትቀየመ። ከደማት ተዕሊም እበ ከስስ ወራታት ተዕሊም ዲብ ወቅቱ ምንመ አንበተ፣ መካሪት አርድ፣ መናበረት ስብክ ወስግም፣ ኢመትከምካም ደገጊት ወሕዳን አፍሱል አድረሶት እተ በርናምጅ እደ ክምሰል ወደ ተሐበረ። መሻርከት እተ ትቀደመ ተቅሪር ክምሰል ናቀሸው ለትርኤት መሻረከት ሸዐብ ወሰብ ሽርከት ሽቅል እት ለሐምዶ፣ ወራታት ሕፍዘት ማይ ወትርበት ዝያድ እግል ልትከደም እቱ፣ ክምሰልሁመ በራምጅ አትሳናይ ለአበረ መአሰሳት ዓፍየት ወተዕሊም እግል ልትሻፈግ ለልብል ወብዕድ አራእ ወፊናታት ቀደመው። መማቅርሓይ ሽቅል እዳረት አቅሊም ቅብለት በሐር ቀያሕ አሰይድ ክብሮም ዐንዴ ሚካኤል ዲበ እት ካቲመ ናይለ ጌማም እተ አስመዐ ከሊመት፣ ለዐለ መጋድዕ ወለሳደፈ መታክል ዲብ ወግም እንደ አተ ለአትሰርገለ በራምጅ ሰኒ ክምሰል ልትቀየም ዲብ ሸሬሕ፣ መሻረከት አንሳት ዲብ ሕርያን መስኡሊን እዳራት ደዋይሕ ወመማቅርሐት ሽቅል፣ እምበል እት ምዴርየት ባጼዕ እተ ብዕድ ምዴርያት ድህርት ክምሰል ዐለት፣ እት መስተቅበል ህዬ ሕስር ውቁል እግል ልትሀየባ ትፋነ። አሰይድ ክብሮም እብ ተውሳክ ወራታት አርሀዮት መሐገዝ ማይ፣ ሕፍዘት ማይ ወትርበት፣ በራምጅ ሸቲል ዕጨይ ወብዕድ ምን ኤታን መስተቅበሎም ክምሰልቱ እብ ተፋሲል ወደሐ። ዮም እት መራክዝ መርመራታት አቅሊም ምግብ እበ ገአ መርመራታት ላቦራቶሪ ሰማን መዋጥኒን ኮሮና ቫይረስ ክምሰል ረክበዮም ተአከደ። መስከቦም ህዬ ክልኦት ምን ገጀረት ገብኦ ዲብ ህለው ኦር ኦሮት ህዬ ምን ሰምበል፣ ምግብ መዲነት፣ ማይ ጭሖት፣ መዐስከር ደንደን፣ ግንዳዕ ወከረን ቶም። እሊ ክእነ ዲብ ሀላ፣ ቫይረስ ኮሮና እንዴ ረክበዩ ከዲብ እስብዳልየት አቅሊም ምግብ መራዐየት ገብእ እግሉ ለዐለት ኦሮት መዋጥን እንዴ ሐያ አስክ መስከቡ ሱረ ሀላ። እብ አሳስ እሊ ህዬ፣ ዓም ዕልብ ናይለ ቫይረስ ኮሮና ለረክበዮም መዋጥኒን አስክ እለ ዮም 9852 ባጽሕ ሀላ። 9702 ምን እሎም እንዴ ሐየው ለአትሳርሐው፣ 103 ለአትወፈው፣ 74 ህዬ አስክ እለ ዲብ እስብዳልያት መራዐየት ዓፍየት ገብእ እግሎም ለህሌት ቶም። ውዛረት ዓፍየት 14 ጁላይ ሰነት 2022። ስካን እዳረት ደዋይ ሐሊብ መንተል ወድዋራታ ምዴርየት ዔለ በርዕድ ከደማት መዋሰላት ርሀ እግሎም። ተፋሲል እሊ ከበር ምን ሓምድ አቡበከር ልትቀደም እግልኩም። ስካን እዳረት ደዋየ ሐሊብ መንተል ወድዋራተ ሙዲርየት ዔለ በርዕድ፣ ምን ወአስክ ከረን ሐሊብ መንተል ከደማት ለለሀይበ አተውሳት ፈድል መትየማመን ለዐለ እሎም መሕገዝ ክምሰል ረሀ ሸርሐው። ለስካን እግል ኤሪና እተ ሀበው አራእ፣ ቀደም መትየማም ናይ እለ አውተቡሳት ምን ወአስክ ከረን ሐሊብ መንተል እብ ናይ ብሕተ ሚኒባሳት አስክ 30 ናቅፈ ደፍዖ ክምሰል ዐለው፣ አዜ ላኪን እብ 5 ናቅፈ ከደማት ራትዕ ረክቦ ክምሰል ሀለው ወደሐው። መስኡል እዳረት ደዋየ ሐሊብ መንተል አሰይድ ሳሙኤል ትንስኤው እብ ተረቱ፣ 15 ዐዶታት መትነፈዐት ናይለ እብ ፈርዕ በዐል መዝ ምዋሰላት ምድር እቅሊም ዐንሰበ ጋብአት ክምሰል ሀለየ እሸሬሕ፣ እግል ስካን እብ ዓመት ደረሰ ወዋልዴን ህዬ እብ ፍንቱይ መርሀዮ ለከልቅ ክምቱ ሐበረ። እሊ ምን ሳዐት 5:15 እስቡዕ አስክ ሳዐት 7 ምሴ ለልትሀየብ ከደማት እብ ክል አውተቡሳት ልትሀየብ ክምሰል ሀላ፣ ምን ሰዋጌን ናይለ እተ ኸጥ ከድመ ለሀለ አውተቡሳት አሰይድ ርእሶም ገብረልኡል አትአመረ። መስኡል ፈርዕ በዐል መዝ ምዋሰላት ምድር እቅሊም ዐንሰበ አሰይድ ተክላይ ሀብተሚካኤል እብ ተረቱ፣ ምን ከረን አስክ ሐሊብ መንተል 11 ኪሎ ሜተር ሰበት ቱ፣ እብ አውተቡሳት በዐል መዝ ምዋሰላት ምድር እግል ልግበእ ክምሰል ቀድር ሐቆ ለገብአ ሕፍዝ ለከደማት ክምሰል አንበተ እሸሬሕ፣ ሳልሰይት አውተቡስ እግል ትትወሰክ ስታት ክምሰል ሀለ አፍሀመ። ክጡጥ ሐጋት ሸበቅ ክምሰሌሁመ ከረን ትትሪ ካሪቦሰ እብ ኬዋ አሳናይ ሰበት ገብአቱ፣ እተ ድዋራት ለልትረአ መጋድዕ ከደማት ምዋሰላት እግል ልርሄ ለለአትሐዘ ሕፍዝ ክምሰል ገብአ ለሸርሐ አሰይድ ተክላይ፣ እት ኸጥ ከረን ሐዲሽ ዐዲ ቦርዑነ፣ ኸጥ ከረን ሽናረ ጁፈ፣ ክምሰሌሁመ እት ከርስ መዲነት ከረን ለኢትበጸሐ ወእብ ብዝሐ ሸዐብ ለሰኩኑ ድዋራት፣ ሽፍሽፊት፣ ዐድ ሐባብ ወገደባንዳ ከደማት እግል ለአንብት ምስል ለከስሶም ጀሃት መፋሀመት እንደ ገብአት ልሸቀ እሉ ክምሰል ሀለ አፍሀመ። ሐምደካ ሓምድ አቡበከር። ምን ምዴርያት ፎሮ፣ ባጼዕ፣ ሽዕብ ወግንዳዕ ለትፋገረው ዝያድ 50 ደረሰ ሸባባት ዲብ መዲነት ግንዳዕ አሳስያይ ተእሂል ዕሉም እጅትማዕየት ክምሰል ነስአው ተአመረ። ለምን ዮም 30 ጁን እስክ 4 ጁላይ ለአትሀየበ ደርስ ሐጪር ታሪክ ኤረትርያ፣ አሀምየት ወአህዳፍ ካድር፣ ታክያት ሜሳቅ ወጠን ወብዕድ ክምሰል ሸምል፣ መስኡል መሕበር ወጠን ሸባብ ወደረሰ ኤረትርያ አቅሊም ቅብለት በሐር ቀያሕ ሻብ ተክለ ዘርአ ሐበረ። ለተእሂል ፈዛዐት ሸባብ እግል ወቀሎት ለአመመ በራምጃት ምኑ እት ክምሰልቱ ዲብ ሸርሕ ህዬ፣ ለደረሰ ናስአሙ ለደርስ ነሰው ሸባብ ፈሀሞም እንደ ወቀለው እብ ቅራአት ትሉሊት እግል ልጠውሩ ትፋና። ርኢስ መሕበር ወጠን ሸባብ ወደረሰ ኤረትርያ አሰይድ ሳልሕ አሕመድዲን እብ ጀሀቱ፣ ሸባብ ለረክበው ድሩስ ዲብ ስነኖም እግል ለዐድዉ ወዲብ ድዋራቶም ተእሲር ሰኒ እግል ለአምጽኦ እቡ ዲብ ልትፋኔ ሀለዮት እብ ምህናት ወሲያሰት ሀለዮት እብ ምህናት ወሲያሰት ለአትሰሐለው ሸባብ ምን አግደ አህዳፍ መሕበር ሰበት ገብአ፣ ሸባብ ዕልም ብቆዕ እግል ልትዐንደቆ እተ ገብእ በራምጃት ኩሎም አጅህዘት ወሰብ ሽርከት እብ ፈዛዐት እግል ልሻርኮ አትፋቀደ። መመቅርሓይ ሽቅል ምዴርየት ግንዳዕ አሰይድ የሐይሽ ገብረስላሴ ህዬ፣ ሸባብ ሰዋልፍ ሰውረት እቱ እንደ ተሓፈዘው ወአክላቅያት ሰኒ እንደ ተዐንደቀው ዲብ ድዋራቶም ለህለ ወራታት ዐማር ዲቡ እግል ለአውቁ ዲብ ልትፋኔ፣ እዳረት ምዴርየት ሸባብ ለአመመ በራምጅ እግል ልትዐወት ደለ ምነ ለትጠለብ ክምሰል ተተምም አከደ። እሊ ክእነ ዲብ እንቱ፣ ተእሂል ለነስአው ሸባብ ምስትንክራት ፍራስ ጀፈት ግንዳዕ ለአከስስ ተውዴሕ ተህየበዮም። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። እት አሜሪካ፣ እተ ሐልፈ ወርሕ ጁን ለትርኤት ቀሎት ዐውል ምስለ ናይ ደዓም ትትርኤ ዲብ ህሌት፣ እብ 9.1 ምእታይት ክምሰል ወሰከት፣ እሊ ህዬ ሐቆ ሰነት 1981 ለትወቀለ ቀላ ክምሰልቱ ተሐበረ። ናይ ወርሕ ጁን መሓግዝ እቅትሳድ አሜሪካ ምስል ናይ ወርሕ ማዮ ልትርኤ ዲብ ሀላ፣ እብ 1.3 ምእታይት ዘይድ ዲብ ሀላ፣ እሊ ህዬ ሐቆ ሰነት 2005 ዲብ ቀበት ኦሮት ወርሕ ለአትሰጀለ ቀላ ለትወቀለ ክምሰልቱ ተቃሪር ለሐብር። እምበል እሊመ፣ ዐውል ነብረ እተ ሐልፈ ወርሕ ጁን እብ 1 ምእታይት ውሱክ ለዐለ፣ ምስል ናይ ደዓም ልትርኤ ዲብ ሀላ ህዬ፣ እብ 10.4 ምእታይት ክምሰል ዜዳ ትሸርሐ። ዐውል ናይላ ዲብ አምዕላይት መናበረት ለአትሐዘ ዐፍሽ ህዬ፣ ምን ናይ ወርሕ ማዮ እብ 2.1 ምእታይት ክምሰል ወሰከ ለሸርሐ ተቃሪር፣ ዲብ ከደማት ስናዐት ናይ ሐድ 1 ምእታይት ወሱክ ክምሰል ትሰጀለ አፍሀመው። ዐውል እጃር አብያት ህዬ፣ እት ቀበት ናይለ ሐልፈያ 36 ሰነት ለትወቀለ ወሱክ ርኡይ ክምሰል ሀላመ ተአመረ። ርኢስ አሜሪካ ጆ ባይደን፣ እተ ምን ዮም 13 ጁላይ እብ እስራኤል ለአንበተያ ዲብ ድወል ምፍጋር ጸሓይ ወድየ ለሀለ ዝያረቱ፣ ወጀዶት ብትሮል ወጋዝ ጠቢዐት ዲብ እድንያይት ዕዳጋ እንደ ዜዳ፣ ዐውል እግል ሐወኖት ምስዳር እግል ትትነሰእ ለትብል ንቅጠት ምን አግደ አጄንዳቱ ክምሰልቱመ እሙር ህለ። ሕኩመት ሜክሲኮ ምስል አሜሪካ ለለአትራክበ ሕዱዳ እግል ተአስኔ ወትንከር ናይላ በረ ምን ቃኑን ላቶም ላጅኢን እግል ትራቅብ፣ ዝያድ 1.5 ቢልዮን ዶላር ሜዛንየት ክምሰል አፍገረት አተመረት። ርኢስ አንድሬ ማኑዌል ሎፔዝ እሊ ሸርሕ ለሀላ፣ ዲብ መአንበት ለትመጽእ ሳምን ምስል ርኢስ ጆ ባይደን ህድግ እግል ሊዴ፣ እስክ ዋሽንግቶን እግል ልሳፍር እታ ልትሐበር ዲብ ለሀለ ወቅት ቱ። ክልኢቶም ለሜርሐት እታ እግለ ወዱ ህድግ፣ ሸሪካት አሜሪካ ዲብ ሜክሲኮ ለወድያሁ እስትስማር እግል ዓበዮት እታ ለተቅድረን በደላ ክምሰል ለሀድጎመ ተሐበረ። ርኢስ አንድሬ እተ ሀበዩ ሸሬሕ፣ ዐዱ ምስል አሜሪካ ለባተ ዕላቀት ትጃረት እግል ተደቅብ ዱሊት ክምሰል ህሌት አከደ። ሕኩመት አሜሪካ ሱዱፈ ለሀላ መሓግዝ እቅትሳድ እግል ትባሌሕ፣ ቅያስ ናይላ ምን ሜክሲኮ ለለአትያ ፈርያት ሐርስ እግል ወቀሎት ለለአተቅድር ምስዳራት ነስእ ክምሰል ጸንሐት ልትሐበር። እት ፋይሕ ክፋላት አውሮባ ትትረኤ ለህሌት ሐፋነት ውቅልት ወህተ ለሰበበተ ብቆት ነድ ድባዕ፣ ጀሐር ወብቆት ጠቢዐት ብዕደት ክምሰል ዜደት ሸርሐ። እት እስባንያ ወፖርቱጋል ለሳደፈት ጀሐር፣ እተይ ሐርስ መደረት ክምሰል አጅሬት እቱ ልትሐበር እት ሀላ፣ ውሕዳት አቅሰኖት እሳት ነድ ድባዕ እግል አቅሰኖት ፍሩራት ክምሰል ህለያመ ተሐበረ። እተ ሐልፈያ ሰለሰ አምዔላት ዲብ ፈረንሳ ወእስፓንያ ቅያስ ሐፋነት ምን ቅያሰ ወለዐል ክምሰል ዜደት ለወድሐ ተቃሪር ሓለት ጀው፣ መዋጥኒን ነድ እሳት እግል ልሰብብ ምነ ለቀድር ወራታት እግል ልትጀመሎ ትላከው። እት ገሌ ድዋራት ፈረንሳ ቅያስ ሐፋነት ዝያድ 39 ዲግሪ ሴንቲግሬድ ክምሰል ተዕሮሬትመ ተሐበረ። እላ ትትርኤ ለህሌት ሐፋነት ምነ ህሌቱ እግል ኢትወስክ ምስዳራት እግል ልትነሰእ ክምሰልቡ ለትሰረረተ፣ ላኪን መሻክል ሐፋነት ጀው ለሰብቡ ብቆት ጠቢዐት ወመደረቱ ዝያድ እግል ልወስክ ክምሰል ቀድር ምኤምረት ናይለ መጃል ለሐዝሮ ህለው። ሓይሳም ወሓይሳት አክባር እግል አትምም ርእሱ እብ ድግማን። ኩልየት ዕሉም ማይ ነፍሒ 193 ደረሳሀ እብ ድግሪ አድሐረት። አቅሊም ቅብለት በሐር ቀየሕ ሄራር በራምጅ ዐማር ወብንየት ተሕትየት ጌመመ። ዮም እበ ጋር መርመራታት ላቦራቶሪ ሰማን መዋጥኒን ኮሮና ቫይረስ ክምሰል ረክበዮም ተአከደ። እት አሜሪካ ቀሎት ዐውል እበ 9.1 ምእታይት ክምሰል ወሰከት ተሐበረ። ሜክሲኮ ምስል አሜሪካ ለለትሓድደ ምድረ እግል ተአስኔ ሜዛንየት ተፈግር። እት አውሮፓ ሐፋነት ውቅል አስባብ ነድ ድባዕ፣ ጀሐር ወብቆት ጠቢዐት ብዕደት ክምሰል ገብአት ሸርሐ። ከሓይሳም ወሓይሳት መተቅብለት ተለፍዝዮን ኤሪትርያ ለእግል ዮም ምሴት ዱሉይ ለአክባር።